अरे पचारी पचारी पंडा बाबूंकर और काढ़ी देबू पर पानी अथार पचार पचार आज तबे सुंदर लो पचार आगे बाजिला मझे बाजिला पछरे बाजिला बाजिला ले झियो तोर खाली बाजू का किलो और खाली बाजिला आगा आगरे बाजिला मझे बाजिला मो आगरे टिके बाजू मो पछरे टिके बाजू आगरे टिके बाजू मोर पछरे टिके बाजू बाजू ए बाजू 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 रे मो आगरे टिके बाजू मो मझरे टिके बाजू मो पछरे टिके बाजू मो पछरे टिके बाजू देख हेले भाई ना मो झियो पचारि छंती आगरे बाजू आगरे बाजिला मझिरे बाजिला पछरे बाजिला ठीक ठीक झियो एटा तोर प्रश्न आइलो झियो हाइले झियो एटा किए कहिछि तते ए कथाटी कहिबा पूर्वरु प्रभु को टिके डाकी दबा ए आहा डाको झियो के तू सुना सुना गरिलो झियो के तू सुना सुना गरिलो मने न करिनो खतर बजारू तू प्रश्न एठार अरे प्रश्न कहिबाकू ये तोते एबे करिछि मना सुना गरी गो झियो दिए सुना सुना गरी रो मो झियो तो केते सुंदर प्रश्न पचारि छंती हमर भाई श्याम भाई अछंती आ हमर झियो अछि झियर कथाटी कहिबा
आमे जदि न कोई पारि बापा बसी छथि कहिबे झियो आसे हां करूछि वंदना श्री मु गुरु चरण करूछि वंदना श्री मु गुरु चरण कहि देब कंठे बसी किछि कहि अच्छा कहि देब कंठे बसी किछि कहि न चलो चलो कहिबाकू तब शास्त्र भरोसा नाही धीरे धीरे कहि देब कंठे बसी क्षमा मागई मारे कर पत्र मुजड़ई करी बत्राही मारे कर पत्र मुजड़ई खगपति नाथंकु मोहर जनाना खगपति नाथंकु मोहर जनाना खक्षरे मध्य प्रभु अचरहीना खंजीबी बोली पद किछि भाबई खंजीबाकू तब शास्त्र भरोसा नाई मते खंजी देव हृदय ही क्षमा मागई मते खंजी देव हृदय तोर आगरे बाजिला मझिरे बाजिला पछरे बाजिला हाँ झील केड़े सुंदर बुणिला प्रश्न पचारुछु और मोर दर्शक मानकर मन को मोहुचु हरे पंचभूत को घेनि न पालिला ए मोहि मन पवन बिंदु को देह ठाब दई मन पवन बिंदुरु जात रूप कर्म मन पवन बिंदुरु जात रूप कर्म मन रूपिणी माया वायु रूपी ब्रह्म ब्रह्म रूप प्रकृति जात प्रकृति रूप बिंदु जन्मे भव रज ब्रिज वायु मधु ए रूपे मन पवन बिंदु हेले तिनी सतरज तम घेनी पालिले मेदिनी आत्मा होइना बसई सर्व अंगे आसे प्राणादि पवन होई रही छंती नासे बाबूरे ए जो पंचभूत को घेनी न पालिला ए मही मातृ गर्भ रे जो दिन तुही ठाब नेलु मातृ गर्भ रे जो दिन तुही ठाब नेलु मार जठरा नळ गर्भ रे रहिलु केते को दिन रहिलु रे बाबा केते को दिन तू रही गलु बाबा भजुथिलु कृष्ण नाम हरि नाम गोटा को हरि नाम कृष्ण नाम जपि जपि तुही मारो गर्भ रे बाप थिलु रही जेते बेले भूमंडल को आथिलु भूमंडल को जेते बेले धाई आथिलु आथि मठ भुवन रे तू ही पड़ी गलु जेते बेले मठ भुवन रे पड़िलु तू ही बाप डिम्बी डिम्बी बाजना बाजई तही सर्वांग धारा से बाजा बाजुची राजांग घरे पुआ जनमी अछि आवर मिसी केतेक जननी काला होई जीव परामर कुमार पुणी
ଶୁଣ ଗୋଳା ମାଳିରେ ମନ କର୍ଣ୍ଣ ଦେଇ ଶୁଣ ଗୋଳା ମାଳିରେ ମନ କର୍ଣ୍ଣ ଦେଇ ରାଜା ଘରେ ବାବୁ ପୁଅ ଜନ୍ମ ଛଇ ରାଜା ଘରେ ପୁଅ ବାବୁ ଜନ୍ମ ଛଇ ଯେତେବେଳେ ପିଲାଟି ଜନ୍ମ ହୋଇଲା ପିଲାଟି ବାବୁରେ କୁଆ କୁଆ କାନ୍ଦିଲା ପିଲାଟି ଯେତେବେଳେ କାନ୍ଦି ଦଉଛି ପିତା ମାତା ଆନନ୍ଦରେ ସେ ହସୁଛନ୍ତି ପିଲାଟି ଯେତେବେଳେ ଜନ୍ମ ହୋଇଲା ଭୂମିର ମଧ୍ୟରେ ପିଲାଟି ପଡ଼ିନ ଗଲା ଯେତେବେଳେ ନନ୍ଦନ ଗଲା ପଡ଼ିନ ଆନନ୍ଦ ହୋଇଗଲେ ସକଳ ଜନ ମହାମାଉସୀ ମାନେ ଆନନ୍ଦିତ ହେଲେ ଆନନ୍ଦ ମନରେ ଗୃହକୁ ଯେ ଗଲେ ଶୁଣଲ ମା ମୋର ଶୁଣ ମାଉସୀ ସୁନ୍ଦର ଭାବେ ପୁଅ ଜନ୍ମ ହୋଇଛି ତର ତର କରି ପୁଣି ମାଉସୀ ଯାଉଛି ଚାଳଟାକୁ ଦୂରୁ ଦୂରୁ କରି ପିଟୁଅଛି ବାବୁ ମାନେ ଏବେ ଶୁଣନ୍ତୁ ମନ ଦେଇ କରି ଜନନୀ ଗୋଟିଏ ଦକ୍ଷିଣେ ଗଲା ବାହାରି ବଧିର ହୋଇଯିବ କି ମୋର ନନ୍ଦନ କଂସା ଥାଳିକୁ ବାପ ଧରିଲା ସେଦିନ ଠାଉ ଠାଉ କରି କାନ ପାଶେ ପିଟିଲା ଯୋଦିନ ପୁଅ ଗିରେ ଜନ୍ମ ହେଲା ପ୍ରଥମେ ପୁଣି ଆଗରେ ବାଜିଲା ରହିବ ଯେତେବେଳେ ଯୋଉ ଦିନ ତୁମେ ଜନ୍ମ ହେଲ ସେଇଦିନ କାଲୁଣୀ ହେଇଯିବ କି ଗଲା ହେଇଯିବ ବୋଲି ତୁମର ମା ଏବଂ ଥାଳି ବାଡିକି ଆଗରେ ବାଜିଲା ଆହୁରି ମଝିରେ ବାଜିଲା ଭାଇନା ହେଲେ ମା ମାଉସୀ ମାନେ କଣ କରନ୍ତି ପିଲାଟି କେଲା ହେଇଯିବ ବୋଲି କହି କଣ କରୁଛନ୍ତି କଂସ ଥାଳି ଧରି ବଜଉଛନ୍ତି ମାନେ କିଏ ବା ନେଇକିରି ଚାଳୁ ମଧ୍ୟ ବାଡଉଛନ୍ତି ମା ମାଉସୀ ମାନେ ଚାଳୁକୁ ପିଲାଟି ଜନ୍ମ ହେଲେ ଏବେ ସିନା ବାଡଉନାହାନ୍ତି ଆଗ ବାଡଉଥିଲେ ଚାଳୁ ଏ ରାଣ୍ଡ ସମନ୍ୟାଣୀ ଫୋନ କରିଦବ ଏ ସମନ୍ୟାଣୀ କିସ ଜନ୍ମ ହେଇଛି ସମନ୍ୟାଣୀ ହେ ଝିଅଟି ଜନ୍ମ ରାଣ୍ଡର ପିଲା ଆଉଥିରେ ଝିଅଟିଆ ଜନ୍ମ କଲା ଏ ସମନ୍ୟାଣୀ କିସ ଜନ୍ମ ହେଇଛି ପୁଅ ଏ ମା ପୁଅ ଜନ୍ମ ହେଇଥିଲା ପୁଅ ଜନ୍ମ ହେଇଛି ପୁଅ ଯେତିକି ଝିଅ ସେତିକି ଝିଅ ଲ କଣ ହେଲା ତୋର ଆଗରେ ବାଜିଲା ତାପରେ ମଝିରେ ବାଜିବ ଏ ଶୁଣ ମନ ଦେଇ ଏବେ କହୁଅଛି ମୁହିଁ ମଝିରେ ବାଜିବା କଥାକୁ ଦେବି ମୁଁ ବୁଝାଇ ଏ କଥାରେ ବାବୁ ମୋର ହେ ଭଳି ଅଛି ମନ ପଦେ ପଦେ କରି ଆଜ୍ଞା ହେ କରନ୍ତୁ ଗାୟ କ୍ରମେ କ୍ରମେ ପୁଅ ଗୋଟିଏ ବଡ଼ ହେଉଅଛି ଦିନକୁ ଦିନ ହେ ପୁଅଟି ବଢୁଣ ଯାଉଛି ଦେଖୁ ଦେଖୁ ପୁଅକୁ ଯେ ହେଲା 5 ବର୍ଷ ପାଠ ପଢି ପଢି ପିଲାରେ ମନରେ ହରସ ବର୍ଷ ପରେ ବର୍ଷ ଦେଖ ହେ ବିତି ବିତି ଗଲା 20 ବର୍ଷ ଦିନ ସମ୍ପୂର୍ଣ୍ଣ ହୋଇଲା 20 ସମ୍ପୂର୍ଣ୍ଣ ପରେ ହେ 21 22 23 ବର୍ଷ ପୁଅ ହେ କାମିনী ହଟୁ କାମିনী କାଞ୍ଚନ ମାଥେ ପଳାଇଲା ମନ ସେ କଥାକୁ ଜାଣିଦେଲେ ପ୍ରିୟର ସେଦିନ ପିତା ମାତାଙ୍କୁ ପୁତ୍ର ହେ ଆନନ୍ଦେ ବଲଇ
ଯେତେବେଳେ 20-22 ବର୍ଷ ହେଇଯାଇଛି ସେ କଣ ହେଇଛି ନା ବିବାହ କରିବା ପାଇଁ ଏ ଯୋଉ ବନ୍ଧୁ ବାନ୍ଧବ ସମସ୍ତଙ୍କୁ ଡକାଇ ଗୋଟିଏ ସୁନ୍ଦର ଝିଅକୁ ବିବାହ କରି ସେଇଦିନ କଣ କରିଛନ୍ତି ନା ଏବେ ଯୋଉ ଆମର ବାଜୁଛି କଣ ପେ ପେ ପେଡେ ପେଡେ ପେ ପେ ପଡ ପଡ ପେ ପେ ପେଡେ ପେଡେ ଓହୋ ଏ ଯୁଗରେ ସିନା ଏବେ ହେଉଛି ପେ ପେ ପେଡେ ପେଡେ କିନ୍ତୁ ଆଗ ଯୁଗରେ ବାଜୁଥିଲା ଚିଡିଚାଡ ଚିଡିଚାଡ ଆହା ଚିଡିଚାଡ କଣ ବା ଚିଡିଚାଡ କଣ ଚାଙ୍ଗଡେ ନାଗଡି ଓହୋ ହାଡି ବାଦ୍ୟ ହଁ ବାବୁରେ ମଝିରେ ବାଜିଲା ଏବେ ବାଦ୍ୟ ଗୋଟି ଦେଖ ବିଭା କାଳେ ପୁଣିରେ ବାଜୁଛି ବାଦ୍ୟ ତ ଏଇଟା ହେଉଥିରେ ମଧ୍ୟମର ସମୟ ମଝିରେ ବାଜିଲା ଆହୁରି କେମିତି ଦେଖ ପଛରେ ବାଜିଲା ଏଟା ମଝିରେ ବାଜିଲା ତାପରେ ପଛରେ ବାଜିଲା କେମିତି ଦେଖ ଯେତେବେଳେ ପଞ୍ଚଭୂତକୁ ଘେନିନ ଏ ଜୀବନ ଥିଲା ଜୀବନ ଗୋଟିକରେ ଏବେ ଚଳିଗଲା ଏ ଘଟରୁ ଯାଇରେ ପୁଣି ଆର ଘଟେ ବସେ ପିଣ୍ଡ ପୁଣି ପଡିଥାଇ ପ୍ରାଣାଦି ସହିତ କେଡେ କଥାରେ ଦଇବ ତମ ଘରେ କିଏ ପଇବ ତତେ ପାନ୍ତିଆ ମାଡ ମାରି ଛାଡିବ ପଛରେ ବାଜିଲା ଶୁଣନ୍ତୁ ମନ ଦେଇ ମୋ ଭାଇନା ତୁମ୍ଭେ ଯେତେବେଳେ ପିଣ୍ଡ ଗୋଟି ଛାଡି ନ ଗଲା ଘରରେ ପୁଣି ଏବେ ବୋବାଳି ପଡିଲା ଘରେ ବୋବାଳି ପଡୁଛି ପୁଣି ମରିଗଲା ପୁତ୍ର ଯେତେ ବନ୍ଧୁ ବାନ୍ଧବ ରହିଥିଲେ ଦେଖ ସମସ୍ତେ ପୁଣି ଏବେ ରୁଣ୍ଡ ହୋଇଗଲେ ରୁଣ୍ଡ ହୋଇ ଆସି ପୁଣି ସେ ସ୍ଥାନେ ମିଳିଲେ ଯେତେବେଳେ ମିଳିଗଲେ ବନ୍ଧୁ ଯେ ବାନ୍ଧବ କୁଟୁମ୍ବ ସହିତ ଆଜି ଗୋତ୍ର ଯେ ଆଦି ସର୍ବ ସମସ୍ତେ ମିଳିନ ପୁଣି କୋକାଇ ବାନ୍ଧିଲେ କୋକଇ ବାନ୍ଧି କରି କାନ୍ଧରେ ଧରିଲେ ଏ ଯୋଉ ଆମ୍ଭର ପାଶେ ଥିଲେ ଆମ୍ଭର ଏ ପାଣ ଭାଇକି ସେଦିନ ଆଣିଲେ ଡକାଇ କାହିଁକି ଆଙ୍କୁ ଡାକିଲେ ନା ଆଙ୍କେ ଭଲ ମୃଦଙ୍ଗ ବଜେଇ ପାରନ୍ତି ତେଣୁ ଆମର ପାଣ ଭାଇକି ଡାକି हरि नाम सत्य है राम नाम सत्य है कही झांझ मृदंग पिटी पिटी से सबटी को नेले सेदिन पछरे बाजिला काहे ना जीव पळेछि नाही झियो खाली घटटी पडिछि तमे पचारिथिले कहण आगरे बाजिला आगरे कोन बाजिला जेतेबेले पिलाटी जन्म होला सेतेबेले आगरे बाजिला मझिरे बाजिला जेतेबेले पिलाटी बाहला सेही समय मझिरे बाजिला पछरे बाजिला जेतेबेले वृद्ध अवस्था समय शेष समय होला बाजा बाजी बाजी पुनी मसानी की गला हरि नाम सत्य हे तोर अर्थ जे गोडा हेबो अनेक जे काठ मरथ जे गोडा हेबो छखंड बाउंस अच्युतानंद महाप्रभु पदे कहउछंदी हे जगतनाथ जगन्नाथ आपनकर रथटी अनेक काठरे तयारी हेबो हेले मो काठ मो पई जो रथ तयारी हेबो छखंड बाउंसरे ना तो रथरे पडुथिबा रथर चांदुआ मो रथरे पडुथिबा
ରେଶମ ଦଉ